ରୂପାଲୀ, ଆପଣମାନଙ୍କୁ ସ୍ୱାଗତ କରୁଛି ମୋ ଚ୍ୟାନେଲକୁ। ଆଉ ଆଜି ହେଉଛି ବୁଧବାର। ତ ଏବେ ଏଇଟା ମୁଁ ବ୍ରେକଫାଷ୍ଟ ସରିଗଲାଣି, ବ୍ରେକଫାଷ୍ଟ ସାରିକିନା ଲଞ୍ଚ ଆରମ୍ଭ କରୁଛି, ରୋଷେଇ ଆରମ୍ଭ କରିବି। ଆଉ ଏବେ ବୋଧେ ପ୍ରାୟ ଟାଇମ୍ କେତେ, 11:30 ପାଖାପାଖି ହେଇଗଲାଣି। ଅଲଗା କାମ ଥିଲା, କାମ ସାରିକିନା କିଚେନକୁ ପୁଣି ଆସିଲି। ତ ଆଜି ମୋର ତ ସାଧା ଜାଣିଥିବେ, ତ ଶ୍ରାବଣ ମାସ ମୁଁ ଆଇଁଷ ଖାଉନି। ଆଉ ତ ଆଜି ନନଭେଜ୍ ହିଁ ବନେଇବି, ରେସିପି ଯୋଉଟା ଆପଣଙ୍କୁ ଦେଖେଇବି ନନଭେଜ୍ ହିଁ ଦେଖେଇବି। ତ ସେଟା ଛୁଆମାନଙ୍କ ପାଇଁ ବନେଇବି। ଆଉ ଚାଲନ୍ତୁ ସେଟା ଆରମ୍ଭ କରିବା, ଆରମ୍ଭ କରିକି ହିଁ କଥାବାର୍ତ୍ତା ହେବି, କାରଣ କଥା ହେଇକିନା ଏପଟେ ଲେଟ୍ ହେଇଯିବ। ଆଉ ମାନେ ଆଜି କରିବି ମୁଁ ଚିକେନ ବିରିୟାନୀ। ମାନେ ମୁଁ ବହୁତ ଇଜି ପ୍ରୋସେସରେ କରିବି, ଯେମିତି ଦମ୍ ବିରିୟାନୀ କରନ୍ତି, ଦମ୍ ବିରିୟାନୀ ମୁଁ କରିବିନି, ନର୍ମାଲ ଚିକେନ ବିରିୟାନୀ କରିବି। ତ କେମିତି କ'ଣ କରୁଛି ଚାଲନ୍ତୁ, କଲାବେଳେ ହିଁ କଥାବାର୍ତ୍ତା ହେବା। ଠିକ୍ ଅଛି, ଚାଲନ୍ତୁ ଆରମ୍ଭ କରିବା ତାହେଲେ। ତ ଦେଖନ୍ତୁ, ମୁଁ ଏଇଟା ଏବେ ଚିକେନ ବିରିୟାନୀ ପାଇଁ ଆରମ୍ଭ କରୁଛି। ଏଇଠି ଦେଖନ୍ତୁ, ମୁଁ ନେଇଛି ଏଇଟା 3 କପ୍ ଚାଉଳ ନେଇଛି। 3 କପ୍ ଚାଉଳକୁ ଭଲ କି ଧୋଇକି ତାକୁ ଟିକେ ଭିଜେଇ ଦେଇଛି, ପାଣି ଅଛି ଦେଖିପାରୁଥିବେ। ଏଇଟା ଏବେ ଅଧଘଣ୍ଟା ଭିଜିଲେ ଭଲ ହବ ବିରିୟାନୀଟା। ଆଉ ଏଇଟା ମୁଁ ନେଇଛି ଇଣ୍ଡିଆ ଗେଟ୍ ବାସୁମତୀ ରାଇସ୍ ଯୋଉଟା ବିରିୟାନୀ ପାଇଁ, ସେଇଟା ହିଁ ନେଇଛି। ଆଉ ଏଇଟା ନେଇଛି ଅଧା କିଲୋ ଚିକେନ, ଅଧା କିଲୋ ମାନେ 3 ଗ୍ଲାସ୍ ଚାଉଳରେ ଅଧା କିଲୋ ଚିକେନ ଦେବି ଏଇଟା ମୁଁ, କାହିଁକିନା ଯେହେତୁ ଘରେ ବନଉଛି ଟିକେ ଅଧିକା ଚିକେନ ଥିଲେ ଖାଇବା ପାଇଁ ଭଲ ଲାଗିବ। ଆଉ ଅଣ୍ଡା ଦେବିନି, ଖାଲି ଚିକେନ ହିଁ ଦେବି। ତ ଚିକେନରେ ମୁଁ ଏବେ ଦେଇ ଦଉଛି ହଳଦୀ ଗୁଣ୍ଡ, ଅଳ୍ପ ହଳଦୀ ଗୁଣ୍ଡ ଦଉଛି, ଆଉ ଲୁଣ ଦେବି। ଲୁଣ ସ୍ୱାଦ ଅନୁସାରେ ଦେଇଛି ମୁଁ, ଦେଇଛି ମାନେ 1 ଚାମଚ ଦେଇଛି, ଆପଣମାନେ ସ୍ୱାଦ ଅନୁସାରେ ଦେବେ। ଆଉ ଏବେ ଦେବି ଲେମ୍ବୁ। ଆଉ ବିରିୟାନୀର ମାନେ ଏଇ ଯୋଉ ମ୍ୟାରିନେଟ୍ କରିକି ରଖନ୍ତି ଚିକେନଟା, ପ୍ରାୟ ଲୋକ ଦହି ଦେଇକି କରନ୍ତି, କିନ୍ତୁ ମୁଁ ଦହି ଦେବି କଷିଲା ବେଳେ, ଏବେ ଦଉନି। ଆଉ ଏବେ ଲେମ୍ବୁ ଦେଇକି କରୁଛି। ତ ଆପଣମାନେ ନା ଯଦି ଦହି ଦେଇକି କରୁଛନ୍ତି, ଲେମ୍ବୁ ଦେଇକି ଥରେ ଏମିତି ଟ୍ରାଏ କରିବେ, ଦେଖିବେ ବହୁତ ଭଲ ଲାଗିବ। ଆଉ ଯୋଉ ମାନେ ଚିକେନ ଟିକେ ସ୍ମେଲ୍ ଆସେ, ଆଇଁଷିଆ ସ୍ମେଲଟା ନା, ସେ ସ୍ମେଲଟା ବିଲକୁଲ ହିଁ ରହିବନି। ଆଉ ତାକୁ ଏବେ ଭଲକି ଗୋଳେଇ ଦେବି, ଗୋଳେଇକି ଆକୁ ଏବେ ଛାଡ଼ିଦେବି 15-20 ମିନିଟ୍ ପାଇଁ। ତାପରେ ଟିକେ ଭାଜିବି, ଭାଜିକି ତାପରେ ମୁଁ କରିବି ଏଇଟା। କାରଣ ନର୍ମାଲି ମୁଁ ଚିକେନ କଲେ ଟିକେ ଭାଜିକି କରେ, ଖାଲି ଚିକେନ କରେନି। ଆଉ ଆଜି ତ ଜାଣିଥିବେ ମୋର ଶ୍ରାବଣ ମାସ, ମୁଁ ତ ଆଇଁଷ ଖାଉନି, ଆଉ ଚିକେନ ହଜବେଣ୍ଡ ବି ଖାଇବେନି, ସେ ଚିକେନ ଖାଆନ୍ତିନି। ଆଉ ଏଇଟା ଖାଲି ଛୁଆମାନଙ୍କ ପାଇଁ ହିଁ କରୁଛି, ଦି ଛୁଆଙ୍କ ପାଇଁ କରୁଛି। ଆଉ ଆମର ସାଧା ରୋଷେଇ କରିସାରିଛି, କରିକି ରଖିଦେଇକି ଏଇଟା ଆଇଁଷ କରୁଛି। ହେଇଗଲା ଏଇଟା, ଆକୁ ଏବେ 15-20 ମିନିଟ୍ ପାଇଁ ମୁଁ ଛାଡ଼ିଦେବି। ମୁଁ ଏବେ ଆରମ୍ଭ କରୁଛି। କଡ଼େଇ ଗରମ ହେଇଗଲାଣି, ତେଲ ବି ଦେଇଦେଇଛି, ସୋରିଷ ତେଲ ଦେଇଦେଇଛି। ଏବେ ଏଠି ଆଗ ପିଆଜ କିଛି ଭାଜିଦେବି, ନା ଭାଜିକି ମୁଁ ରଖିଦେବି। ଏଇଟା ପ୍ରାୟ ମୁଁ ବଡ଼ ବଡ଼ ସାଇଜର ତିନିଟା ପିଆଜ ଭାଜିଛି, ମାନେ ଅତି ବଡ଼ ନାହିଁ, ଏଇ ସାଇଜର ପିଆଜ ହବ, ମିଡିୟମ ସାଇଜର ପିଆଜ। ଏଇଟା ପୁରା ହାଇରେ ଭଲକି ଆକୁ ଭାଜିଦେବି, ପୁରା ଗୋଲ୍ଡେନ ବ୍ରାଉନ୍ ହବ। ଆଉ ଦେଖନ୍ତୁ, ଏଇଟା ମସଲା ବାଟି ଦେଇଛି। ଏଇଟା ମୁଁ ବାଟିଛି ଅଦା, ରସୁଣ, ଟମାଟୋ ଆଉ ପିଆଜ, ଏଇଟା ବାଟି ଦେଇଛି ମସଲା। ଦେଖନ୍ତୁ, ପୁରା ଭଲକି ପିଆଜଟା ଭାଜି ହେଇଗଲାଣି, ଦେଖିପାରୁଥିବେ ପୁରା ଗୋଲ୍ଡେନ ବ୍ରାଉନ୍ ହେଇଯାଇଛି। ତ ଏଇଟାକୁ ମୁଁ ଏବେ କାଢ଼ିଦେବି ପ୍ଲେଟ୍ରେ। ତ ଏବେ ମୁଁ ଦେଇ ଦଉଛି ଚିକେନ ଭାଜିବା ପାଇଁ। ଫ୍ଲେମ୍ଟା ଟିକେ ସିମ୍ କରିଦଉଛି। ଏବେ ଚିକେନଟା ଭଲକି ଭାଜିଦେବି। ଚିକେନଟା ଭାଜି ହେଇଗଲାଣି, ଦେଖିପାରୁଥିବେ ତେଲ ପୁରା ଛାଡ଼ିଗଲାଣି। ତ ମୁଁ ଏବେ କାଢ଼ି ଦଉଛି ଚିକେନଟା। କାରଣ ଏଇଟା ବେଶୀ କଡ଼ା ଭଜା ହବନି, ଏବେ ଚିକେନକୁ ସବୁ କାଢ଼ିଦେଲି, ଆଉ ତେଲ ଯେତିକି ଥିଲା ସେତିକି ତେଲ ହେଇଯିବ। ଦେଖିପାରୁଥିବେ, ବହୁତ କମ୍ ତେଲ ହିଁ ଦେଇଛି, ବେଶୀ ତେଲ ଦରକାର ନାହିଁ। ଦେଖନ୍ତୁ, ମୁଁ ଆଉ ଟିକେ ଦେଖେଇ ଦଉଛି। ଆଉ ଏଇଠି ମୁଁ ଏବେ ଦେବି ଗୋଟା ଗରମ ମସଲା। ଗୋଟା ଗରମ ମସଲାରେ ମୁଁ ନେଇଛି ଏଇଠି ଯୋଉ ଚକ୍ରି ଫୁଲ ଆଉ ଜାଇତ୍ରୀ, ବଡ଼ ଇଲାଇଚି, ଛୋଟ ଇଲାଇଚି, ଗୋଲମରିଚ ଆଉ ଡାଲଚିନି ଆଉ ଲବଙ୍ଗ ଟିକେ। ଆକୁ ବି ସବୁ ତେଲରେ ପକେଇ ଦଉଛି। ଆଉ ଇଲାଇଚିଟା ଟିକେ ମାନେ ଛେଚିକି ପକେଇବେ, ନହେଲେ ଫୁଟିବ ଜୋରସେ। ମୁଁ ଟିକେ ଛେଚି ଦଉଛି ଇଲାଇଚିଟା। ତ ମୁଁ ଏବେ ଦେଇ ଦଉଛି, ତେଜପତ୍ର ଆଗ ଦେଇ ଦଉଛି, ତାପରେ ସବୁ ଗୋଟା ଗରମ ମସଲା ଦେଇଦେବି। ଆଉ ତେଲଟା ବହୁତ ଗରମ ଅଛି, ମୁଁ ସିମ୍ କରିଦେଇଛି ଏବେ ଗ୍ୟାସକୁ। ଗରମ ମସଲା ଫୁଟିଗଲାଣି, ତ ମୁଁ ନା ଏବେ ଚକ୍ରି ଫୁଲଟା କାଢ଼ି ଦଉଛି, ପଛେ ଦେବି। କାରଣ ତାର ବାସ୍ନାଟା ରହିଗଲା ତେଲରେ, ତ ମୁଁ ଏବେ ପଛେ ଏଇଟା ଦେବି, ଏବେ କାଢ଼ି ଦଉଛି। ଏବେ ଦେଇଦେବି ପିଆଜ। ଏଇଟା ମୁଁ ଏବେ ଦଉଛି, ଗୋଟେ କଟା ପିଆଜ ଦଉଛି, କାରଣ ମସଲାରେ ବାଟିଛି ପିଆଜ, ଏଠି ବେଶୀ କଟା ପିଆଜ ଆଉ ଦେବିନି। ତାପରେ ଭାଜିକି ବି ରଖିଛି ପିଆଜ ଦବା ପାଇଁ ପଛେ। ପିଆଜଟା ଭାଜି ହେଇଗଲାଣି, ମୁଁ ଏବେ ଦେଇଦେବି ମସଲା। ଏଇଠି ପ୍ରାୟ ମୁଁ ବାଟିଛି ଦିଟା ପିଆଜ ମିଡିୟମ ସାଇଜର, ଆଉ ଟମାଟୋ ଗୋଟେ ବଡ଼ ଟମାଟୋ ବାଟିଛି, ଆଉ ଅଦା ଆଉ ରସୁଣ। ଏବେ ଆକୁ ଭଲକି କଷିଦେବି। ଆଉ ଚିକେନ ବିରିୟାନୀଟା ନା ଟିକେ ରିଚ୍ ହେଇଥିଲେ ହିଁ ଭଲ ଲାଗେ, ସେଥିପାଇଁ ମସଲା ଟିକେ ଅଧିକା ଦେଇଛି। ଏବେ ଏଥିରେ ଦେଇଦେବି ଲୁଣ ସ୍ୱାଦ ଅନୁସାରେ। ମୁଁ ପ୍ରାୟ 2 ଚାମଚ ପୁରା ଦେଇଛି ଏଇ ଚାମଚ, ଦେଖିପାରୁଥିବେ। ଆଉ ଚିକେନ ତ ଆଗରୁ ଦେଇଥିଲି। ଆଉ ଏବେ ଦେବି ହଳଦୀ ଗୁଣ୍ଡ। ଆଉ ମସଲାରେ ନା ମୁଁ ଭୁଲି ଯାଇଛି କହିବା ପାଇଁ, ମସଲାରେ ଟିକେ ଜିରା ବି ବାଟିଥିଲି, ଗୋଟା ଜିରା ବାଟି ଦେଇଛି, ତ ଜିରା ଗୁଣ୍ଡ ଆଉ ଦେବିନି। ଆଉ ହଳଦୀ ଗୁଣ୍ଡ ବି 1 ଚାମଚ ଦେଇଦେଲି। ଆଉ ଏବେ ଦେଇଦେଉଛି କାଶ୍ମୀରୀ ଲାଲ ମିର୍ଚ କିଛି କଲର ପାଇଁ, ଦେଖିଦେବେ ବହୁତ କମ୍ ଦେଇଛି, ଟିକେ କଲର ଭଲ ଆସିବ। ମସଲାଟା ପ୍ରାୟ କଷି ହେଇଗଲାଣି, ଆଉ ଟିକେ କଷି ହେବ। ଆଉ ଯେଉଁମାନେ ଆଜି ମୋ ଚ୍ୟାନେଲରେ ନୂଆ ଅଛନ୍ତି, ନୂଆ ଦେଖୁଛନ୍ତି, ଯଦି ସବସ୍କ୍ରାଇବ୍ କରିନାହାନ୍ତି, ତାହେଲେ ନିଶ୍ଚୟ ସବସ୍କ୍ରାଇବ୍ କରିଦିଅନ୍ତୁ। ଆଉ ସବସ୍କ୍ରାଇବ୍ କଲେ ସାଇଡ଼୍ରେ ଦେଖିବେ ବେଲ୍ ବଟନ୍ ଥିବ, ତାକୁ କ୍ଲିକ୍ କରିଦେବେ। ଆଉ ବେଲ୍ ବଟନ୍ କ୍ଲିକ୍ କଲା ପରେ ଗୋଟେ ଲେଖା ଆସିବ, ଅଲ୍ ଆସିବ ଉପରେ ଲେଖା, ଅଲ୍ଟାକୁ କ୍ଲିକ୍ କରିଦେବେ। ତ ମୁଁ ଡେଲି ଯେଉଁ ଭିଡ଼ିଓ ଛାଡ଼ୁଛି ଆଉ ଟେଷ୍ଟି ଟେଷ୍ଟି ରେସିପି ଛାଡ଼ୁଛି, ତାର ନୋଟିଫିକେସନ୍ ଆପଣମାନଙ୍କ ପାଖକୁ ଯିବ, ଆପଣମାନେ ଇଜିଲି ଦେଖିପାରିବେ। ଠିକ୍ ଅଛି, ତ ସେଥିପାଇଁ ନିହାତି ସବସ୍କ୍ରାଇବ୍ କରିଦିଅନ୍ତୁ, ଭୁଲିବେନି ସବସ୍କ୍ରାଇବ୍ କରିବା ପାଇଁ। ଆଉ ଯଦି ଆଜି ଭିଡ଼ିଓଟା ମୋର ଭଲ ଲାଗିବ ଆପଣମାନଙ୍କୁ, ତାହେଲେ ନିଶ୍ଚୟ ଲାଇକ୍ଟେ କରିବେ, ଲାଇକ୍ କରିବା ପାଇଁ ବିଲକୁଲ ଭୁଲିବେନି। ଆଉ କମେଣ୍ଟ ମଧ୍ୟ ମୋତେ ଜଣେଇବେ କେମିତି କ'ଣ ଆପଣଙ୍କୁ ଲାଗୁଛି। ଆଉ ଏଇଟା ବହୁତ ଆକ୍ଚୁଆଲି ବଢ଼ିଆ ହେବ ଏଇ ବିରିୟାନୀଟା, ଘରେ ଆମେ ଇଜିଲି ବନେଇ ପାରିବା ଆଉ ବହୁତ ଜଲ୍ଦି ବି ହେଇଯିବ। ତ ସେଥିପାଇଁ ନିଶ୍ଚୟ ଥରେ ଟ୍ରାଏ କରିବେ। ଆପଣମାନେ ଯଦି ଜାଣିଥିବେ, ଆପଣଙ୍କ ପ୍ରୋସେସରେ ଜାଣିଥିବେ ବିରିୟାନୀ, ତ ମୋ ପ୍ରୋସେସରେ ଥରେ ନିଶ୍ଚୟ ଟ୍ରାଏ କରିବେ, ତାପରେ ମୋତେ କହିବେ ଭଲ ଲାଗିଲା କି ନାହିଁ। ଆଉ ସେୟାର ମଧ୍ୟ କରିବେ, ଯେତେ ସାଙ୍ଗସାଥି ଆପଣଙ୍କର ଅଛନ୍ତି ସବୁ ସେୟାର କରିବେ। ସେୟାର କଲେ ବହୁତ ମାନେ ଲୋକ ଜାଣିବେ, ଦେଖିବେ, ତ ଆମମାନଙ୍କୁ ମାନେ ଗୋଟେ ଆଗକୁ ବଢ଼ିବା ପାଇଁ ଏନକରେଜ୍ ମିଳିଯିବ। ଆପଣମାନଙ୍କର ଭଲ ପାଇବା ଆଉ ସାହାଯ୍ୟ ସହଯୋଗରେ ହିଁ ଆମେମାନେ ଆଗକୁ ବଢ଼ିପାରିବୁ। ଦେଖନ୍ତୁ, ଏଇଟା ମସଲାଟା କଷି ହେଇଗଲାଣି ପୁରା। ଆଉ ଏଇଠି ମୁଁ ଧନିଆ ଗୁଣ୍ଡ ଦେଇନି, କାରଣ ମତେ ଧନିଆ ଗୁଣ୍ଡର ସ୍ମେଲ୍ ଟିକେ ଚିକେନରେ ଭଲ ଲାଗେନି। ସେଥିପାଇଁ ମୁଁ ଚିକେନରେ ଧନିଆ ଗୁଣ୍ଡ ଦେଇନି, ଖାଲି ଜିରା ବାଟିକି ଦେଇଥିଲି। ଆଉ ଗୋଟା ଗରମ ମସଲା ଟିକେ ଦେଇକି ଫୁଟେଇଲା ପରେ ପୁଣି, ମାନେ ଚିକେନଟା କଷି ହେଲା ପରେ ପୁଣି ଗରମ ମସଲା ଗୁଣ୍ଡ ବି ଦେବି। ଏବେ ଚିକେନ ଦେଇ ଦଉଛି। ଯେହେତୁ ଭାଜି ହେଇଯାଇଛି, ଏବେ କଷିବା ପାଇଁ ବେଶୀ ଟାଇମ୍ ଆଉ ଲାଗିବନି। ସେଥିପାଇଁ ମୁଁ ଭାଜି ଦିଏ, କାହିଁକିନା ଦେଖିବେ, ଯଦି ଭାଜି ଦେବେ ନା, କଷିବା ପାଇଁ ବେଶୀ ଟାଇମ୍ ଲାଗେନି, କାହିଁକିନା ତାର ଆଇଁଷ ଯେଉଁ ପାଣିଟା ପୁରା ମରିଯାଏ। ଆଉ ଯଦି ଡାଇରେକ୍ଟ କଷିକି କରିବେ ତ ଟିକେ ଟାଇମ୍ ଲାଗେ କଷିବା ପାଇଁ। ଏବେ ମୁଁ ଘୋଡ଼େଇ ଦେବି ଟିକେ। ଏଟା ମୁଁ ଏବେ ଘୋଡ଼େଇ ଦେଇଛି, ଆଉ ଗ୍ୟାସ୍ ଫ୍ଲେମ୍ଟା ମାନେ ଲୋ ମିଡିୟମ୍ କରିଦେଇଛି। ପୁରା ମିଡିୟମ୍ ନାହିଁ କି ପୁରା ଲୋରେ ବି ନାହିଁ, ଲୋ ମିଡିୟମ୍ରେ ଅଛି। ଚିକେନଟା କଷି ହେଇ ଆସିଲାଣି ଦେଖନ୍ତୁ। ତ ମୁଁ ଏବେ ଦେଇ ଦଉଛି ଚିକେନ ମସଲା। ଆଉ ଏବେ ବିରିୟାନୀ ମସଲା ଟିକେ ଦଉଛି। ମୁଁ ଏବେ ଦେଇ ଦଉଛି ବିରିୟାନୀ ମସଲା, ଆଉ ଟିକେ ପୁଣି ପଛେ ଦେବି। ଏବେ ଅଳ୍ପ ଦେଇ ଦଉଛି, ଏବେ ମାନେ ଗୋଟେ ଚାମଚ କେତେ ଦେଇଛି। ଏଟାକୁ ଆଉ ଟିକେ କଷିଦେବି। ଏବେ ଏଟା କଷି ହେଇଗଲାଣି। ମୁଁ ଏବେ ଏଠି ଦେଇ ଦଉଛି ଦହି। ଦହି ଦେଖିବ, ଏଇଠି ମୁଁ ଏଇ କପ୍ରେ ମାନେ ପୁରା ଫ୍ରେଶ୍ ଦହି ଅଛି, ବିଲକୁଲ ଖଟା ହେଇନି ଦହି, କାରଣ ମୁଁ ବସେଇଥିଲି ଆଜି ଦହି। ତ ଏଇଟା ମୁଁ ଗୋଟେ କପ୍ ନେଇଯାଇଛି। ଆଉ ବେଶୀ ଖଟା ଦହି ଦେବେନି। ଏ ଦହିଟା ଭଲକି ମିଶେଇ ଦେବି ଆଉ ଟିକେ କଷିଦେବି ୟାକୁ। ଦେଖନ୍ତୁ, ଚିକେନଟା ପୁରା କଷି ହେଇଗଲାଣି। ମୁଁ ପୁରା କ୍ଲୋଜଅପ୍ରେ ଦେଖେଇ ଦଉଛି। କଲର ବହୁତ ବଢ଼ିଆ ଆସୁଛି କଷାରେ। ଏଇଟା ଏବେ କଷି ହେଇ ଆସିଲାଣି, ଆଉ ଟିକେ କଷି ହବ। ମୁଁ ଏବେ ଦେଇ ଦଉଛି ଏଥିରେ ଗୋଲମରିଚ ଗୁଣ୍ଡ ଟିକେ, କାହିଁକିନା ଗୋଲମରିଚ ଗୁଣ୍ଡ ଦେଲେ ନା ତା ଫ୍ଲେଭରଟା ବହୁତ ବଢ଼ିଆ ଆସେ। ଅଳ୍ପ ଦେବେ, କାହିଁକିନା ମୁଁ ମସଲାରେ ଲଙ୍କା ବାଟିଥିଲି ଆଉ ବିରିୟାନୀ ମସଲା ବି ଟିକେ ରାଗ ଲାଗେ, ସେଇ ମୁଁ ଗୋଲମରିଚ ଗୁଣ୍ଡ ଅଳ୍ପ ଦଉଛି। ମାନେ ଅଧା ଚାମଚ କେତେ ମୁଁ ଦେଇଛି, ବେଶୀ ଦେଇନି। ଏବେ ଆଉ ଆକୁ ବେଶୀ କଷିବିନି, ହେଇଗଲା। ଆଉ ଏପଟେ ମୁଁ ବିରିୟାନୀ ଦେବା ପାଇଁ ପାଣି ଗରମ କରିଦେଇଛି ଇଣ୍ଡକ୍ସନରେ। ମୁଁ ଏବେ ଚାଉଳଟା ଦେଇ ଦଉଛି, ଆଗରୁ ଧୋଇକି ତାକୁ ଭିଜେଇ ଦେଇଥିଲି ଟିକେ। ଆଉ ବୋଧେ ନା ଲାଇଟ୍ ଟିକେ ବୋଧେ ଅପ୍ ଡାଉନ୍ ହଉଛି କି କଣ, ସେଇଟା ନା ପଛରେ ଝରକାଟା ଖୋଲା ଅଛି, ଦେଖିପାରୁଥିବେ ତ, ସେ ଝରକାରୁ ଲାଇଟ୍ ଆସୁଛି, ଏପଟେ ଲାଇଟ୍ ବି ଜଳୁଛି, ମାନେ ଯୋଉ କିଚେନର ଲାଇଟ୍ଟା, ସେଇଥିପାଇଁ ନା ଲାଇଟ୍ ଟିକେ ଅପ୍ ଡାଉନ୍ ହଉଛି। ଆଉ ଯଦି ଭାତ କରିକି ବି କରିବା ପାଇଁ ଚାହିଁବେ, ସେମିତି ବି ହୁଏ, କିନ୍ତୁ ଏଇଟା ବହୁତ ଇଜି ପ୍ରୋସେସ୍ ହେଇଯାଏ। ଆଉ ସେଇଟା କଲେ କ'ଣ କି ଭାତ କରିବେ, ତାକୁ ପୁଣି ଚିକେନ୍ କଷିକି ତାକୁ ଲେୟାର ଦେଇକି କରିକି ସେମିତି ଦମ୍ ବିରିୟାନୀ କଲେ ସେଇଟା କଲେ ଠିକ୍। ଯଦି ଆମେ ପ୍ଲେନ୍ ଏମିତି ବିରିୟାନୀ କରିବା, ତ ଏମିତି କରିଦେଲେ ହିଁ ଭଲ ଲାଗିବ। ତ ମୁଁ ଏମିତି ତ କରିଦିଏ, ମୁଁ ପ୍ରାୟ ଏମିତି କରେ, ଆପଣମାନେ ବି ନିଶ୍ଚୟ ଏମିତି ଟ୍ରାଏ କରିବେ, ତାପରେ ମୋତେ କହିବେ କେମିତି ଲାଗିଲା। ମୁଁ ସବୁ ଚାଉଳ ଦେଇଦେଲି। ମୁଁ ଏବେ ପାଣି ଏଇଟା ଗରମ କରିଦେଇ, ଦେଖୁଥିବେ, ଗରମ ପାଣି ହିଁ ଦେବେ, ଥଣ୍ଡା ପାଣି ଦେବେନି। ଆଉ ଯେହେତୁ ମୁଁ 3 କପ୍ ଚାଉଳ ନେଇଥିଲି, ତ 6 କପ୍ ପାଣି ଗରମ କରିଛି। ପାଣିଟା ପୁରା ମାପିକି ଦେବେ, ଟିକେ ଅଧିକା ହେଇଗଲେ ବି ଭଲ ହବନି। ଆଉ ମୁଁ ଏଠି ଦେଖନ୍ତୁ ସାଇଡ୍ ଦେଉଛି, ମଝିରେ ଦେବେନି ପାଣି କି ଚାଉଳଟା ଗୋଳେଇବେନି, ଆଉ ସାଇଡ୍ରେ ଏମିତି ପାଣିଟା ଦେବେ। ଆସ୍ତେ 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 ମୁଁ ଦେଉଛି। ଦେଖନ୍ତୁ, ମୁଁ ସବୁ ପାଣି ଦେଇଦେଲି, ମାନେ 3 କପ୍ ଚାଉଳରେ 6 କପ୍ ପାଣି ଦେଇଦେଇଛି। ଆଉ ପାଣିଟା ପୁରା ମାପିକି ଦେବେ, ଟିକେ ବି ଅଧିକା ଦେବେନି। ଆଉ ଏଇଟାକୁ ମୁଁ ଏବେ ଘୋଡ଼େଇ ଦେବି ଫୁଟିବା ପାଇଁ। ହାଇ କରିଦେଉଛି, ହାଇରେ ଘୋଡ଼େଇ ଦେବି। ତେବେ ଟିକେ ଫୁଟିଲା ପରେ ସିମ୍ କରିବି, ସିମ୍ରେ ଏଇଟା ହବ। ଆଉ ତାପରେ ମୁଁ ଯୋଉ ପିଆଜ ଭାଜିକି ରଖିଛି, ପିଆଜ ଦେବି, ଆଉ ପୁଦିନା ପତ୍ର, ଧନିଆ ପତ୍ର ଦେବି, ଆଉ କଣ କଣ ଦେବି ମୁଁ କହିବି। ତେବେ ଆଗ ଘୋଡ଼େଇ ଦଉଛି। ଏଇଟା ମୁଁ ଖୋଲିକି ଦେଖୁଛି, ଦେଖନ୍ତୁ ପ୍ରାୟ ହେଇ ଆସିଲାଣି। ଦେଖନ୍ତୁ, ଏଇଟା ପ୍ରାୟ ହେଇ ଆସିଲାଣି, ଆହୁରି ହବ, ହେଇନି, ପାଣି ଅଛି, ପୁରା ପାଣି ମରିନି, ଆଉ ଟିକେ ପାଣି ମରିବ, ଆଉ ଟିକେ ହବ ବି। ତ ଏବେ ମୁଁ ଦେଇଦେବି, ଏଇଟା ଅଧା ହେଇଛି, ତ ଏବେ ମୁଁ ଦେଇଦେବି ଏଇ ଯୋଉ ଚକ୍ରି ଫୁଲ ଦିଟା କାଢିକି ରଖିଥିଲି, ତାକୁ ଦେଇ ଦଉଛି। ଆଉ ଏଇ ଯୋଉ ଭଜା ପିଆଜ ରଖିଥିଲି, ତାକୁ ମଧ୍ୟ ଦେଇଦେବି। ଆଉ ଏଇଠି ଦେବି ଧନିଆ ପତ୍ର ଆଉ ପୁଦିନା ପତ୍ର, ଆଉ ବିରିୟାନୀ ମସଲା ଟିକେ ଦେବି, କାରଣ ଚିକେନରେ କଷିଲା ବେଳେ ଦେଇଥିଲି, ହେଲେ ବି ଏଇଠି ଆଉ ଟିକେ ଦେଇଦେଲେ ବେଶୀ ଭଲ ଲାଗିବ। ଏବେ ମୁଁ ଦେଇଦେଉଛି ଧନିଆ ପତ୍ର ଆଉ ପୁଦିନା ପତ୍ର, ଏଇଠି ମିଶେଇକି କାଟିକି ରଖିଛି, ଧୋଇକି ତାକୁ ଭଲକି ଧୋଇକି କାଟି ଦେଇଛି। ତାକୁ ଦେଇଦେବି। ଏଇଠି ନା ଆଉ ଗୋଟେ ଜିନିଷ ମୁଁ ଦେଇ ସାରିଲିଣି, କିନ୍ତୁ ସ୍କିପ୍ ହେଇଗଲା, ଦେଖେଇ ପାରିଲିନି। ରୋଜ୍ ୱାଟର ଆଉ କେୱଡ଼ା ୱାଟର ସବୁ କମ୍ ଦେଇଛି, ବେଶୀ ଦେଇନି। କେୱଡ଼ା ୱାଟରଟା ବହୁତ ଟିକେ ଦେଇଛି, ଆଉ ରୋଜ୍ ୱାଟର ବି ବେଶୀ, ମାନେ ଟିକେ ଦେଇଛି, କାହିଁକିନା ବେଶୀ ଦେଲେ ତା ସ୍ମେଲଟା ମତେ ବେଶୀ ଭଲ ଲାଗେନି କି ଛୁଆମାନେ ବି ପସନ୍ଦ କରନ୍ତିନି ବେଶୀ। ତେବେ ଅଳ୍ପ ଟିକେ ଦେଇଛି, କିନ୍ତୁ ଆପଣଙ୍କୁ ଦେଖିବା ପାଇଁ ମାନେ କେମିତି କି ମାନେ ଭିଡିଓ କରିପାରିଲିନି, ରହିଗଲା ଟିକେ। କାରଣ ଚିକେନ ବିରିୟାନୀଟା ନା ଟିକେ ରୋଜ୍ ୱାଟର ନଦେଲେ ଭଲ ଲାଗିବନି, ସେଥିପାଇଁ ବହୁତ ଟିକେ ଟିକେ ମୁଁ ଦେଇଛି। ଆଉ ଏବେ ଦେଇ ଦଉଛି ଏଇ ଯୋଉ ବିରିୟାନୀ ମସଲା। ଏବେ ଦେଇ ଦଉଛି ବିରିୟାନୀ ମସଲା। ଏଠି କମ୍ ଦେବି, ଯେହେତୁ ଦିଆ ହେଇଛି ଏଠି ଆଉ କମ୍ ଦଉଛି। ଏବେ ଆକୁ ଘୋଡ଼େଇ ଦଉଛି, ପୁରା ସିମ୍ରେ ଅଛି। ଆଉ ଆକୁ ମାନେ 5-10 ମିନିଟ୍ ଘୋଡ଼େଇ ଦେବି, ହେଇଯିବ। ତାପରେ ଏବେ ଏକାଠି ହେଇସାରିଲା ପରେ ମୁଁ ଆପଣଙ୍କୁ ଦେଖଉଛି କେମିତି ହେଇଛି। ଏଟା ହେଇଗଲାଣି, ମୁଁ ଏବେ ଖୋଲିକି ଦେଖି ଦଉଛି, ପୁରା ହେଇଗଲାଣି। ଏବେ ଏଟା ମାନେ ଗ୍ୟାସଟା ବନ୍ଦ କରିଦଉଛି। ଆଉ ଟିକେ ପରେ ମୁଁ ଆପଣଙ୍କୁ ଗୋଳେଇକି ବାଢ଼ିକି ଦେଖେଇବି କେମିତି ହେଇଛି। ଦେଖନ୍ତୁ, ମୁଁ ପୁରା କ୍ଲୋଜଅପ୍ କରିକି ଦେଖେଇ ଦଉଛି କେମିତି ଲୁକ୍ ଦେଖାଯାଉଛି ଦେଖନ୍ତୁ ବିରିୟାନୀର। ଆଉ ଏଇଟା ଗୋଳେଇନି, ମୁଁ ଗୋଳେଇଲା ପରେ ଦେଖେଇବି କେମିତି ହେଇଛି। ଆଉ ଏଇଟା ଦେଖନ୍ତୁ, ମୋ ଝିଅ ରାଇତା ବନେଇ ଦେଇଛି। ଏଇଟା ସିଏ ବନେଇଛି, ମୁଁ ବନେଇନି। ମୁଁ ଏପଟେ କରୁଥିଲି ତ ସିଏ ସେପଟେ ବନେଇ ସାରିଛି। ଆଉ ଏଠି ଦେଇଛି କାକୁଡ଼ି, ପିଆଜ ଆଉ ଡ୍ରାଇ ବୁନ୍ଦି ଆଉ ଧନିଆ ପତ୍ର, କଞ୍ଚା ଲଙ୍କା ଆଉ ଦହି ଦେଇକି ତାକୁ ରାଇତା ବନେଇ ଦେଇଛି। ତ ଟିକେ 5 ମିନିଟ୍ ଆକୁ ଛାଡ଼ିଦେବି, ତାପରେ ମୁଁ ଗୋଳେଇକି ଆପଣଙ୍କୁ ଦେଖେଇବି କେମିତି ହେଇଛି। ଦେଖନ୍ତୁ, ମୁଁ ଏବେ ଏଇଟା ଗୋଳେଇକି ବାଢ଼ି ଦଉଛି। ଏବେ ଗୋଳେଇ ଦଉଛି ଦେଖନ୍ତୁ, ତଳ ଉପରେ କରିଦେବି, କାରଣ ତଳେ ଚିକେନ ଗୁଡ଼ା ଅଛି। ଦେଖିପାରୁଥିବେ କେତେ ବଢ଼ିଆ ଦେଖାଯାଉଛି। ମୁଁ ଏବେ ବାଢ଼ି ଦଉଛି। ଦେଖନ୍ତୁ, ମୁଁ ଏଇଟା ବାଢ଼ୁଛି ପ୍ଲେଟ୍ରେ। ଦେଖିପାରୁଥିବେ ବହୁତ ଡେଲିସିୟସ୍ ଦେଖାଯାଉଛି ଆଉ ଟେଷ୍ଟ ବି ବହୁତ ବଢ଼ିଆ ହେଇଛି। କାରଣ ମୁଁ ତ ଜାଣିନି, ଛୁଆମାନେ ଚାଖି ସାରିଲେଣି ଟିକେ ନେଇକି, ତ କହିଲେ ବହୁତ ବଢ଼ିଆ ହେଇଛି। ଦେଖନ୍ତୁ, ଏଇଟା ବାଢ଼ି ସାରିଲିଣି, ଦି ଛୁଆଙ୍କ ପାଇଁ ଦି ପ୍ଲେଟ୍ ବାଢ଼ି ଦେଇଛି। ଏଇଟା ଦେଖନ୍ତୁ, ଆଜି ଲଞ୍ଚ ଛୁଆଙ୍କ, ଏଇଟା ମାନେ ସ୍ପେଶାଲ ଛୁଆଙ୍କର ଲଞ୍ଚ ହେଇଛି, ଆମମାନଙ୍କର ନୁହଁ। ଚିକେନ ବିରିୟାନୀ ଆଉ ରାଇତା। ଏଇଟା ନିଶ୍ଚୟ ଟ୍ରାଏ କରିବେ, ଆଉ ଟ୍ରାଏ କଲା ପରେ ମୋତେ କମେଣ୍ଟ ଜଣେଇବେ କେମିତି ଲାଗିଲା। ତ ଭିଡ଼ିଓଟା ମୁଁ ଏଠି ଏଇଠି ଏଣ୍ଡ କରିଦେଉଛି, କାହିଁକିନା ଏବେ ଯାଉଛି ଖାନା ପିନା ଆରମ୍ଭ କରିବୁ। ଆଉ ପୁଣି ଆପଣମାନଙ୍କ ସାଙ୍ଗେ କଥା ହେବି ନେକ୍ସଟ ଭିଡ଼ିଓରେ କିଛି ନୂଆ ରେସିପି ସାଙ୍ଗରେ। ଠିକ୍ ଅଛି, ସେତେ ପର୍ଯ୍ୟନ୍ତ ମୋତେ ୱେଟ୍ କରିଥାନ୍ତୁ। ବାଏ। ଦିଶା ପୁରା।